ଆଡ଼ି ଅଛୁ ମୋର ଘରେ ରେ ତ କେନ୍ତା ଅଛନ୍ ଆପଣମାନେ ଆମେ ସମସ୍ତେ ଭଲ ଅଛୁ ଆର୍ ମୋର ଆଶା ଯେ ଆପଣମାନେ ବି ସମସ୍ତେ ଭଲ ଥିବେ ଆରେ ଦେଖନ୍ ମୋତେ ଇଚ୍ଛା ନଉଥିବ ଶୀଘ୍ର ଉଠିଲା ଏନ୍ତା ଦିଶୁଛି ମୋ ପାଇଁ ବୋଲେ 11:30 ନାଇଁ 10:30 11 ବାଜୁଛି ନା ଆରୁ ମୁଇଁ କେ ସକାଳୁ ଚାହା ପାଣି ନେଇ କରି ନାଯିବା କିଛି ତ ଏବେ ଏଇଟା ସନ୍ଧ୍ୟା ବନେଇଥିଲି ତ ଚାନ୍ଦେ ଖୋଉଛନ୍ ଟିଉସନ୍ ଯାଇଥିଲେ ବିନା ଚା ବୋଲେ ଚାହା ଖାଲି କିଣା ଯାଇଥିଲେ ତ ଆସିଲା ଆସିଲେ 9 ବଜେ ତ ମୁଁ ସେଇଆ ଟିକେ ବନେଇ ପକେଇଛି ଆରୁ ସିଆଡ଼େ ସେଇଛି ଅଣ୍ଡା ଏଗ୍ ବଳନୁ ତ ରାନ୍ଧମୁ ଆଜି ହେଲା କାଁ ମଙ୍ଗଲବାର ତ ଦିନ ବାରର ମୁଇଁ ହେତେ ନେଇ ବାହାରେ କହନୁ ବଡ଼ ବଡ଼ ଦିନ ବାରକେ ଟିକେ ଟିକେ ବାହାରିଛୁ ନା ହେଲେ ନି ବାହାରୁ ତ ଆମର ଘରେ ତ ଡେଲି ମାଜ ବିଷୟରେ ଚାଲିଛି ସେ ତ କାଁ କରବ ଏଇଟା ଫେର ବିରିୟାନୀ ଚାଉଳ ଅନା ହେଇଛି ବିରିୟାନୀ ବନାବାର ଲାଗି ଆରୁ ଆମେ ଯିମୁ ଆଜିକା ତ ଖୁସ୍ ଲାଗୁଛି ଆର୍ ହଦ୍ରା ଲାଗୁଛି ମୋତେ କଭାର କରିବାକେ ତ ମୁଇଁ କଦରି କରୁଛେ ଲାଇନ୍ ପଲିଯାଇଛି ମୋର ମୋବାଇଲ୍ଟି ଚାର୍ଜ ବି ନେଇନା ମସଲା ଟିକେ ବାଟିନି ବୋଲଛେ ଆମକୁ ଘରକେ ଯିବାର ଅଛି କିନ୍ତୁ ବୋଲେ ହଦ୍ରା ଲାଗୁଛି ମୋ ନାନୀ ମାନେ ନେଇ ଆସିବେ ମୋ ନାନୀ ମୋର ବି ଏ ଖାଇରି ଖାଉଛେ ଇଆଡ଼ା ଖାଇ ଖାଇ ଖୁସ୍କି ହେଇଗଲାନ କିଣିଲେ ଗୋଟେ ବାହାରିଯିବା ଏଇଟା ମୋର ପାଉଡ଼ରର କମାଲିଟା ସେ କହ ତ ଚନ୍ଦନର ପଞ୍ଚ ପାଉଡ଼ର ମାଗ୍ସି କିନି ତ ସେନ୍ତା ଟାନ ଗୋଟେ ଏବେ ନୂଆଟା ଆସିଛେ ସେଥି ଟାନ ଖାଲି କଲର୍ ବଦଳିଛେ ହେଲେ ସେ ପାଉଡ଼ର କିଣି ଆଣି ଆର୍ ମାଖିନି ବୋଲି ଏଇଟା ବାହାରି ଯାଇଛେ ଆର୍ ଫେର୍ ମୁଇଁ ଗଲି ଆର୍ ଫେର୍ କାଲି ନୂଆଟି ଗୋଟେ ପାଉଡ଼ର ଆଣିକିନା ଆସିଛେ ତ ସେଟା ମାଖିଲା ପରେ ଟିକେ ଚୁପା ପଡ଼ିଲା ଏଟା ଦେଇଛି ନହେଲେ ଭର ଭର ହେଇଯାଇଥିଲା କାନେ ତ ଚାଲନ୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିବେ ଆମେ ଯିମୁ ଆଜିକା ଘର ତ ମୁଇଁ କି ଜାଣେ ଯିମୁ ବ୍ଲଗ୍ ବନେଇପାରମି କି ନେଇପାରମି ବୋଲେ ମୁଁ ମୋବାଇଲ୍ ତ ଚାଲିନି ନା ତ ଚାଷ ଟିକେ ବି କରବାର ଅଛି ମୋତେ ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିବେ ଯଦି ଭିଡ଼ିଓ ଭଲ ଲାଗିଲେ ଲାଇକ୍ ସେୟାର କମେଣ୍ଟ କରିବାକୁ ନି ଭୁଲିବେ ଚ୍ୟାନେଲ୍ଟି ଯିଏ ବି ନୂଆ ଅଛନ୍ତି ତ ସବସ୍କ୍ରାଇବ୍ ବି କରିଦେଇଥିବେ ତ ଚାଲନ୍ ଦେଖ ଆମର ଘରେ ନହେଲେ ଟିକେ ପରେ ତ ମୁଇଁ ସେତେବେଳେ ଭିଡ଼ିଓ ହିଁ ନି କଲି ନ ସକାଳୁ କହନୁ ଆର ମୋର ଫୋନ୍ରେ ଚାର୍ଜ ବି ନେଇ ଥାଇ ଆର୍ ଏବେ ନିଜେ ମୋ ନାନୀମାନେ ଆସିଥିଲେ ନ ଆମକେ ନେଇ ଆର୍ ଏଇଟା ଆମେ ବାହାରିକିନା ଯାଉଛୁ ନା ଆର୍ ଏଇ ଟାଇମ୍ରେ କେତେ 4:30 କି 5 ବାଜୁଥିଲା ନା ନାନୀମାନେ ତ ପୁରା 4 ବଜିଆସିଲେ ଆରୁ ଏଥର ତ ପୁରା ବିଲ୍ ବୁଡ଼ି ଗଲେ ବି ଖରା ନେଇ ଯିବାର କହନ ଆର୍ ଖରା କେତେଟେ ଅଛେ ତାହେଲେ ନିନିମାନେ ଏଇଟା ସବୁ ଆସିକି ନାନୀ ଗାଡ଼ିନେ ଟାକିଥିଲେ ଆର୍ ମୋର ସାମାନ ପସରା ମୁଇଁ ଥିଲି କହନୁ ଗୋଟେ ସାମାନ ପାସିଲେ ଆର୍ ଗୋଟେ ସାମାନ ପାସୁନଥିଲି ତ ହେନ୍ତା କରିକିରି ନେବି ଆନି ଅଧା ଫେର ମୋର ହଜବେଣ୍ଡକେ ଆନି ମୁଁ ଆଜି ଆନିଦେବି ସେମାନେ ତ ତ ବାଟେ ଘାଟେନେ ଆମକେ ଅଟକିଥିଲି ଯିବାରକେ ପଡ଼ୁଛି ଆରୁ ସେନେ ତ ଆଇସ୍କ୍ରିମ୍ ଖାଇବାର ଲାଗି ଛନେ ଅଟକିଲୁ ଆର୍ ଫେର୍ ଆସୁନୁ ବାଟେ ଇଟା ନିକେ ଏସି ଭରଉଛନ୍ ଗାଡ଼ିରେ ଏସି ସରି ଯାଇଥିଲା ନ ଭଳିଆ ଲାଗୁଛି ଆର୍ ଏଇଟା ନିକେ ଆସିଲି ଆର୍ ମଣ୍ଡଲଥି ଫେର୍ କାଣା କିଣୁଥିଲି ଯେ କେଜାଣେ ଆର୍ ଆମର ଲେଖା ଯାଇଥିଲା ଦୋକାନକେ ତ ସେନିକି ଯେନ୍ତା ଗଲା ନିକେ ତାର ସାନ ବାପା ଫେର୍ ସେନିକେ ପହଞ୍ଚିଲି ଏଇଟା ନିକେ ଆମେ ବାଇକ୍ ଆମର ବୋଲେ ଆମେ ସମସ୍ତେ ଗାଡ଼ିରେ ଗନୁ ଖାଲି ମୋର ହଜବେଣ୍ଡ ଖାଲି ବାଇକ୍ରେ ଆସିଲେ ତ ସେମାନେ ଡ୍ୟୁଟି କରୁଥିଲେ ଆର୍ ଲିକା ଯେତେବେଳେ ସେନିକେ ଦୋକାନକେ ଗଲାନି ସେନିକେ ସେମାନେ ପହଞ୍ଚିଲେ ତ ସେ କହୁଥିଲା ମୋର ଛୁଆପା ଆସୁଛନ୍ ମୋର ଛୁଆପା ଆସୁଛନ୍ ବୋଲିକିନା କହୁଥିଲା ତ ଆମେ ବି ନି ଜାଣିଥିଲି ସେମାନେ ଆସୁଛନ୍ କହିକିନା ତ ସେମାନେ ବାଇକ୍ରେ ଯିବେ ଆର୍ ଆମେ ଗାଡ଼ିରେ ଯିମୁ ଆର୍ ଏଇଟା ଦେଖନ୍ ଚାଲୁ ଆର୍ ଏଠାନେ ନିକେ କହ ତ ଏଇଟା ହେଲା ସେ ମଣ୍ଡଲର ତା ପାଖ ପାଖ ତ ଜାଣିଥିବେ ତ ଆମ୍ବୁରେଇ ତ ଏଠାନେ ନିକେ ଆମ୍ବ ପଡ଼ୁଥିଲା ଠିକ୍ ଆମେ ଆସିଲା ବେଳକୁ ତ ଦେଖଲୁ ଭଲ ଭଲ ଆମ୍ବ ପୁରା ଫ୍ରେଶ୍ଟା ପଡ଼ୁଥିଲା ତ ଉତରିକିନା ନିକେ ଏଇଟା ବେଟବାର ପ୍ଲାନ୍ ଚାଲିଛେ ଆମର ଆର୍ ବେଟିକିନା ଖାଇବନି ଆମ୍ବ ଭଲ ଲାଗ୍ସି ତ ମୁଇଁ ତ ନି ଖାଇଲି ବାପା ଥିଲା ଆମେ ଏଇଟା ମାନେ ଖାଇବେ ଆମ ଚାଲନି ମାନେ ବେଟୁଛନ୍ ଦେଖମା ବୋଲେ କି ନାଇଁ ମୋ ମମି ଡାକୁଛେ ବୋଲେ ମାମା ମାନଙ୍କ ସାଙ୍ଗେ ଆସ ନି ଦୁଇଶହ
ये मुसे नै जाम खाइ धुआ धुई किछि नै खाइ दु छन गा एटा गुटे खानी हो बाबू हेलो तो जिते पड़ा सब बेटी पकाले आ देख घिनी करी खाबार आम अपेक्षा नहीं गछ पड़ुवा बेटी किना खाब बोले मजा लगसी तो यहाँ मैंने सब खाई पकाले और सीधा बाहर लु घर के आम आर कौन कहते न मोर वन के सब्सक्राइबर पूरी गला कहन और मत बहुत खुश लगुच जिन थी पचारे बहुत लोग अच्छा आर बहुत हेल्प भी कले मत बहुत बहुत लोग हेल्प कले आर ये देख पहुँची आसल आम गाँ दे गाँ रास्ता बोल सीधा घर के जिमु तो चल जिमा घर माँ वो खुला खुला लगुच पूरा सब खुला खुला लगुच ए भला लगुच खर खाती सुई मां छ ये के कोड गथी छ रे से तो नहीं बात मु तो ई खता आमेन तो एल गिनी आली कांगणा घिनी थे से पापड़ अंदाटा तो यहाँ मुझे खाऊे आर काण गोटे कहती हूँ आसले यहाँ ही जगह न आमर कहन ये बसिकना आम भाषण बाई चलसी आर एंता खरा मस तो ये जगह का बहुत भल लगसी तो यहाँ आसल कि आसल यहाँ बसिकना आम गप चलीछे आर ये आर काम कबार नहीं हुए न खाली बसिकना खाली कथा नहीं कह लाभलिया कथा लग मु खाली मनानी मुई आर मो नाक प्रॉब्लम फिर बाहरी तो आसिकन आम बहुत बने बिलु आसन आम कथा बार्ता भी अधा सरी गला आर ये जासु चेंज कर बिरयानी तो भल लगवा कैसी चूड़ी आला कि नहीं कहाँ खाना ढूंढे मुझे देख आम घर खूब गरम लगुच ଆଣି ତୁମେ ପିନ୍ଧିଲ ଯିବ ଦେଖୁନ କେନା ଦିଶୁ ବୋଲେ ତମର ଭଲ ଦିଶୁଛି ମୋର ଶାଶୁ ଉପରେ ବିରିୟାନୀ ବନେଇ ଆସୁଛି तो इटा आसल मनानी बनाऊे बिरयानी आर के आम कम लोग भागी लोग बिरयानी खाइबु आर भागी लोग साधा भात खाइबे भागी लोग रोटी खाइबे भागी लोग दाल आर भजा खाइबे आर भागी लोग साधा मांस रांधलाटा खाइबे भागी लोग बिरयानी मांस खाइबे बिरयानी खाइबे कहन तो एंता कर मनानी सेटा रांधुचे सकरी लगे आर मुई किनि बोलुथली आर ये नहीं देख ये मैंने आसल कि नहीं आसले मनानी मोबाइल के चपकना थरी पकाशे आर से नहीं तारटा ही तारा पाती करसी मनानी के देखे भी नहीं दिए घर के आला बेले तो देख सबे रांधि रंधा कर खाई कर सबे सुई गले नईन मीता गीतार पाली कहन आर देख आम बहन खाबार कम कथा बेसी कहन खेला थाने भी आम चलीसी न तो चल न मुई आज भिड कि एंड करीड भल लगी बोले लाइक करवा लगे नहीं भूलबे चैनल जी भी नुआ अच्छा तो सब्सक्राइब भी कर देते आर कौन कहते न आके आके देखे बहुत भल भल भिड मैंने आसवा आर मुझ कि जाने आके भिड देमी कि नहीं दिए मत हेन्ता लगुचे कहन आर मुई नी भी दिया न सांगार देमी भी तो चल देमी बोले आपने देखे चैनल जोड़ी रही थे तो आज लगे ये फिर देखा है मैंने।